ሰበር ጭዊት ዲብ እንተ ለትዐደየ፣ ክርበት እበ መሽዊቱ ለሐልፈየ፣ ወኪት ወለ መራረ ለትሐለየ፣ ህቱቱ እግል ዐውቴ ልታለየ፣ ህቱቱ፣ ህቱቱ እግል ዐውቴ ልታለየ። ክላታ ስቅራቱ እሊ ገቢል፣ ስርጎሌት ወራቱ ዮም ወበዲር። ለሰትረህየታ እግል ትግለስ እንተ ወፋ፣ መአሲ ትክል ጀላበት ሰመ ወኦፋ። ወጀላብ ዐድካ ክል ከርበት ምን መትሓልፍ፣ ፈጅር ስሜት ናይካ ተው ታሪክ ታሪክ፣ ከስጋደት ፍገራ እግል ተዓርፍ፣ ስጋደት፣ ስጋደት ፍገራ እግል ተዓርፍ። ክላታ ስቅራቱ እሊ ገቢል፣ ስርጉል ወራቱ ዮም ወበዲር። مرحبا مسيلة. كيف يا؟ كيفك؟ عيادة كيف؟ أخبار؟ عيادة مش؟ አዜ መውዱዕ ናይ ዕያደት ኢተርስኒ። ድፋዕ እንተ ወመስኡልከ ወላሂ ኸላስ ናይ እምኩም ወአቡኩም ወዴኩም፣ አ? አሃ። አዜ መን ነጫለከ ማጽእ ተለ? እንተ መላይ ምነ መስኡሊን ከይኮ አከይ ከቲብና? ሙሴ፣ ሐቆመ ወረቀት አላብካ፣ ወለዕ እንዴ ልርኤካ፣ መልያምከ ወደርፋዕከ እንዴ ርኤካ አጊድ አቅበለክ። ስምዐኒ፣ አዜማ እንደ ሀርባ ሙሳ አብርሃም እነ ትቤ፣ ደዓች ቲቴ ንስኒ፣ እንቀስከ። እንተ ቅረአ፣ ሀ? መስኡሊንከ ልቅርዋ፣ እግልከ ከስስ። ወረቀት፣ ወረቀት፣ ሀ? የለ፣ ቻው፣ ጌሰ በሉ። ነዐ በገ፣ ነዐ በገ፣ ሰናይከ ኢትሕረቅኒ። ቻው፣ ጌሰ በሉ፣ ጌሰ። አሃ፣ መን ቱ? ሙሴ? አይዋ። ወረቀት አምጽአ? አይዋ፣ አምጽአ። አቤት። ሙሴ ጅርሖ ምነ ናይ በዲር አዜ ለሐይስ። ላኪን ሰበት ረብሼና፣ አስክ ለገብአት ገብእ ዲብ ዕያደት በጠሎኑ ምን ጸንሕ ሰኒ ቱ ልብል ሀሎ። አዜ ወረቀት ምሽ አምጽእ ሀላ፣ ወለ ሐበት ኢቲበሉኒ። ሐቆ ተሃጌካሁ እግል ልብለዐና ቱ። እስኩት። ሐበት እንዴ ደል ኢተሃጌን ኮይስ? ኤ፣ አዜ ሐቆ አቅበላ። እንተ እግሉ ትብል ወህቱ ማይ መጥን ካለ አከ ልብሎ። ሕነ ድፋዕ ለጸብጥ እግልና ወቀደም መልያሙ እንደ ሐልፈ አባይ ለደምዕ አቤና። አ? አዜ ጌሰ። ድፋዕ ጌሰ። ሙሴ። ሙሴ። عليكم، عليكم. أوه، حبيبنا موسى. كيف؟ تمام؟ تمام؟ كيف الحال؟ ها، حياك إن شاء الله. تمام. ነዓባ፣ አየ ተሐልፍ እንዴ ሰፍተልከና ወላ ምን? ነዓ፣ ነዓ፣ ሰልፍ መክተብ እንዴ ግስካ ደረር። ድፋዕ ፍጅር ተዓረብ ጸንሕካ። ያኸ፣ አዜ ሰፍረ ናይ ከብድ ይህሌት የጫፌ። እዚ ሰፍረ ናይ መሊሃሚ ወድፋዕዬ ሰፍረ ናይ ከላሽንዮ ዝናርዬ ተዋት። ሰኒ ከላሽንኮ ዝናርካ ጸንሕካ ለአግል ግስም ካት ሐያን በገ ንግስ። ሰላም አለይኩም። عليكم السلام. سليمان. ሰላም። مرحبا. مرحبا. كويس، الحمد لله. الحمد لله. الحمد لله. እለ ለቀደውት። مرحبا. እለ ለቀደውት። ወለፍት። እንቱ ባድሓ። አወልፍት። ቡኑ ስክር ወመሪር እክል እሊ። ደሐን ተሃሉ። ተርፈ ምን ገብእ እግለ ሐማት ምን ገብእ እግል። አስወ ሐማትና፣ ለጀዲደት መለ ገዲመ። ሐሎ። አደ ወክድ ደአል ቱ፣ አዳም ምስል ባሉ ኢበሌ። ሐማት ገዲመት ሖድመ በልዐተነ። ቀዳሚት ከፍያ ያሆ። አላ ስሌማን ትለ። አምበል ሐማት ሕናመ አማትና ወደ ጣይ ሓልካቱ። ሐሎ። ሐሎ። እንተ በስ፣ እለ አርሄት ለአርክበኒ እንዲ ኢኮኒ፣ እትለ ረአሸ ሰዓር ለብቃለከ ምሽክለት አለብኩ ረአሱ። ስሌማን፣ ሓልከ እናስ ቀሊል ኢተአምስሉ። አበል። ገበይ በዲር አመመያ ምን ገብእ። ሐቂቀት። ኩሉ፣ ኩሉ ተሐይል ለቡ። ሐቂቀት። በስ። ሐቂቀት። ሐየት ወድ ሐዩት። ረቢ እምበር እግልነ ካልቀየክ። አነ ሓለ ዶር ሐቴ እትለ አርወሐቼ እፈሪ። እለ ሓልየት እለ እስራትና ክሎቅ ምን ኢገብእ ከፎ ወቴላልነ ገብእ እንዴ እቤ፣ ሐማት እተ እትከረ ስብሓን አለ። አብ ጅምዕ ይመጣ። ደሐን ቱ። አነ አመት መዳልየትነ ኢደን ዲኢኮን፣ አብ ጅምዕ ለምጣእ ቱ። ከላስ በቃ፣ እለ ምን ገብእ፣ ዶር እለ መጥኢታ፣ ገለ ተርፈ ምን ገብእ፣ ምን እሊ፣ እሊ ምነ በዲር ለታርፍ ዐላትነ ቴልከ ህቡት። ከላስ መርሐባ። አይ፣ መርሐባ። ወኢኮ፣ ኢኮ ቴልከ ምን ገብእ፣ ኢፋልዮ ቴልከ ምን ገብእ፣ ምን ድካን አቅብል ቴልከ ምን ገብእ፣ መከይር እንተ። መርሐባ። እንተ ለተሐድያ በስ እለውት። ደሐን ቱ። አዮ። السلام عليكم. تفضل. محمد. صلاة وسلامة ونجاة تنجينا من جميع الإيه والآفات. اللهم نجينا من البلاء والقلق والأفتان والأمراض. اللهم عصمنا من الحرام واتقنا من النار. يا لطيف يا الله. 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 آمين. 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 صدقة مقبولة يا رب. آمين. آمين. صدقة مقبولة. ሰላም። መርሐባ። ኸይር ወዕለት ማን? እንኬ ደለ ከበት ምኒነ። አይ ምን ትብል? አብ ጅምዕ ምኑ ዶለ ክለ ተርብ ትብል ህሌከ ገብእ። ኢፋሊ አና ማይ ብዕድ እግል ኢለሀለ። ሐቴ ኢትፍርሂ፣ እሊ ማልከ ሐላልኪ። ከማለ ቡን ሽክር እትሩባ ምነ ምን ዐልኩም። ዮም ፈሻጣ ወዜድ ይእትርኩም ነሕሸኩም። እንቲ እሲት፣ እሊ ማልነ ሃይባሙቲ ህሌና፣ ህያብ ረቢ ቱ። ላቱ። እንቲ በስ ለሀበ ረቢ ለህቡ በሊ ከደሐሪ። ከም እንቱ ሃይባይነ እንዴ ኢኖምር ሐሪመት ከደን ብራቁም እንድህር። ሃይባይና፣ ሃይባይና ስሌማን ወድ ሓጅ ረቢ ለህቡ። ህቱ እሊ ናስ ምን ሐደ ምንኩም ሀለ? ዶር ስገ ምን ቃርዴኩም ወዶር ቡን ወሽከር ወየእዝሄኒ ልባስ። ምን ሐደ ለሑድ ብዶ? ረቢ ሐቆ ማል ሀበዩ ወሐቆ ሀባ እኩይ ሞለ። ላመ ሀበት ህያቡ ተሐመድ ስብሓን አላህ። ምኔነ ወኬን መሳኪን ሐቅነ ማሉ ለሀይቡ። ሐቆ ለትድሪስ እንደ አብደ ክትቃረብ ገንድል ሀለ። ከዘ በዐል ማል ወድካን ገብአ እግልዬ። ማሉ እት መዓሉ ወእት ገበዩ ሊደዩ ምኔነ ወኬን በስ። እንቲ እሲት ሚ ትረክበኪ ህሌት? ክል ዶል እምበል ጭዊት ወግምጪት ሂገ ጣፋት ኢትትሃገይ። ስሌማን እምበል ጭዊት ራትዐት ልቡለ አለቡ። እናስ በዐል ኬር ኢኮ በዲር እሙ ሕጉር ቱ። እደሚ ምኒነ። እደሚ ምኒነ፣ አዑዝ ብላህ ምንክ ዓርፍ። ወለቼ ርሄ ላተ ደም ህሌት ዲቡ በስ። አነ ስምዒኒ፣ እለ ወለት ግርሄት በኒ አደም ተ መላኢከ ዛቱ እምርነ ይህሌት። እምበል ሐደ ርሄት እብ ዶል ማ ቡን ወሽከር ወዶር ስጋ ወዶር ልባስ ምን ሐዳ ለመስለኩም ሀለ። እዴ፣ ያሬት አምዐሉ እንደ ጸዕዴት ሀበኒ ተ ልብለኒ፣ አዳህ እንደ አደምኮምና ላሉ ሀብኩት። አደባ አምዐሊ ኢትትዐደ በርከት ረቢ ወነቢ። ወለቼ ርሄት እተ ጣሊታ ክም ማላት ትደበዮ። ይሄይ፣ እለ ወለትኪ ወለትነ ገብአት ምን ገብእ፣ እለ ቀይመ ዓመት እንዴ ተህዴትመ ሓለፈቱ ኢትስምዒ። በስ። ርሄት፣ ርሄት፣ ርሄት ወለቼ። ቅናት ሐመትክ እንዴ ግስኪ፣ አዜ እታ ሐዴክ ሌኮ ቴለትክ ሚ ቤለ ሽፈጊ። ሚ ቲ መድሐን? ደሐን ተ፣ አዜ ሐዴ ህሌኮ በስ። እት ቀደመ ሄነ ልርአሸ ልፊቼ ክበሊ፣ ክበሊ ወለቼ። እብ ተሀልግ መአተኪማ። ደሐን ተ ሐዴ ህሌኮ ለለ ቤለኩ ሬ። ቅናት ፈጊ፣ ቅናት። ሬት፣ እት ገይስ ህሌኪ? ዲብ ዐመተ ልከት ህሌኩ። ላቱ። መብዝሕ ዶል መከይነ ምን ለኢደቤራይ ንኡሽ ትቀንጽ። ሙፋር ናይ እምዳደን ወመሻሪፈን ዲቡ ቱ። ለጊሰትና ለላሊ ጌስናሃ ጅነሬተረን ሸቄ ሚት አስክ ሰር ላሊ። አካን ጋሻሀን ትግባእ ዐዙመተን ዲቡ ሀለ። ለአብያተን ምን ልዋሕ ሸቁይ ቱ። ለአካን ለሆ በዲር ድገ ነበረ ነብረ። ምን ስብክ አውሳግመ ዲበ ለአቱ ነብረው። አካን ሰኔት ተ፣ ምን ወልዋል ወብርድ ሐጊት ተ። ያሬ ረቢ እንዴ ናቅለየ ምኑ፣ ድገ እግል ሰብእ ምን ገብእ ቱ። ሸዐብነ ምድር ምድሩ እንዴ ሸተያሁ፣ ዐዲ መሳክበን ገብአ። እንሻአላህ ተንጨበረምበ ገብአ፣ ወዐድነ ኩሉ ሰላም ረክብ። ምን ውልዋል ወጸሓይ ሕገ እግል ልግበእ እግለን እምበል መሕረያ። ላዝም። ወለ፣ ስለያ ተንዚም እብ ድገለብኩም እግል ልሕለፎ ቱ። ምን እሊ ደብር ወኬን ወለደዋይሑ ኩለ ሐብሬሀ ምንኩም እግል ትትሐዜ ቱ። ጠዋሊ። እዘ ለደብር ሎሂ በሪክ ቱ። ወምኑ ክእን ለሀለ ህዬ አርህጠት ቱ። ሐሰን እለ እርድ ሰኒ ሰበት ለአምሩ፣ እለ እርድ ልእሉ እንሳመ ህሌነ፣ ኩለ ሐብሬሀ ምንኩም እግል ትትሐዜ ቱ። መርሐባ፣ ጠዋሊ። አበገ ጀማ፣ አረ ፈጡር ዱልያም ህሌና ነፍጥር። ኩልና ትቀድሩነ? እምበልኩም መን ሀለ? አ? ወስኮ ምን ብኩም? ደሐን አነ ሳልሳይ ጋርተን ወጥሓ ጎል ምጸኩም ቱ። ሙሴ ምስሎም ሀላ? ያኸ ሙሴ መጣ? አይወ ማጽእ ሀላ። ዐለይከ አላህ፣ ህቶም ሳርሐው? ደሐን ኖሱ ለስለካ ቱ ጊሱ። አላ ሙሴ ላ። ዜማ ጃልቀ ከማጣ? አብ ጅምዕ። መርሐባ። ሰላም ዐለይኩም። መርሐባ። መርሐባ አብ ጅምዕ። ኮፍ በል። ባስ ጦሬ። ሰለይኩም። መርሐባ። ሰላማት። ኮለይኩም። ኮፍ በል። አልሐምዱሊላህ። ሰለይኩም። በስ ኮለይኩም። አልሐምዱሊላህ። ማሻአላህ። አልሐምዱሊላህ። ወለ ጋሪት ከዋደ ዐልኮ። ጋሪት ደሐን። አዜ ዲብ ገበይ ረከብኮ፣ ከምስል ቤት ንጌስና። አይዋ። ዲብ ቤት በስ ንትሐያጀክ ሐዘ ዐልኮ። መርሐባ፣ መርሐባ። ጋሪት ደሐን ሊዳ ያና። ኬር ተ ኬር፣ ማሻአላህ፣ አብሽር። ተባረከላህ። መርሐባ፣ መርሐባ። አይዋ። ከላ ምን ገብእ፣ ድካን ስሌማን ዲብ ደሐን። خلاص፣ መርሐባ። አይዋ። በስ ዲብ መዓ ሰላም። ሰላም። መዓ ሰላም። መርሐባ። ኸይር። መርሐባ። ቻው። እድህቱ እግል ስሌማን ዋና ወላትከ ሀበነ እግል ሊበልቱ። ምነ ወኬን እተ ለትሐገዝ እቼ ሐቴ ይህሌት። ወለቼ ርሄት ለአተ እግል ስሌማን ኢተስትህሉ። ክም ኢዜ ያለ መህዴን እት በሐዋን ተላክማ። ሐርብ ምስለ ርሄት ወእማ አዳም አንተ ገድም። ሐቴ ለሌት የገበይ እብ ነሐር መትናፍዖት ሌጣት። እንዲኮን ቀይሞም ዓመት ሐልፈ ምን ገብእ ላተ ወለቼ ምን እዴ እግል ትፍገር ቱ። እላ ገሪም ረቢ ሀለ። ሰኒ ሚ ማማ፣ እብ ጅመዕ ሰኒ ሚ ቲ ትብለኒ? መርሐባ፣ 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 ከፎ ህሌኪ? ከፎ ህሌኪ ማሚ? መርሐባ። ከጂጃቼ። አናመ ለከምሰለ ጎ ከጣይሖኪ። አርሕብ፣ አርሕቢ። ገሰይ፣ ቀደም በል። ከቡን ኒደ? ቡን። አቤ። ቡን ለህዳያ። ምስል እግል ንስተያቱ። እንተ የት ሐድ ሌክም ቡን? እካው ቡን ኩልኩም ሐዝ ሌኩም። አሃ። እለ ምን ገብእ? እግለ ትብሌኩ ለቤለ በስ ሐጤ ተሕደጊ። እንሰማዕኪ። ሙሰ ሕውዬ፣ አነ እለ እርሄት። ከላስ፣ ከላስ፣ እደሚ። እግለ እርሄት ለክሪት ህሌት። እግል ረቢ ውግነ ደሙነ። እንቱ ቡንኪ ስተይ ሳምዓም ክሌነ በስ። እብ ጅሜዕ እርሄት እንትማ ምን ወሉዳ ወለት ኩልናተ። እግለ ጋና እንደ ወዴኩና ገበይ ጎማት አለበ ኢትንስኦ። ከደም ውደ ትብሊኒ ህሌኪ? አነ እለ ወለት ጎማተ እት ነሐርኩም ኢትብቶከ። ልተ ኢትተዐሰ ጎማት ምስል ሐውኩም ወአዳምኩም ግመው። ወህታመ ህዬ ምራዳ ድለው እብል ህሌኩ። ህተ ምራዳ ሰአለተኪ? ወእንተ ሰአልካሀ? አነ እንደ ይሰአል ለአምሩ ህሌኮ። ህተ ለሽፍር እንደ ጣለቀት ቦርዲን ግትድረስ ምራዳ ሰምዒኒ ህሌኪ? ሽፍር እግል ዕልም ምን ጠልቁ እንደ ተዐለመት ተቀብሉ። ደሐን፣ ደሐን እንቲ። ስናና ወሐዋ ዲቡ ልትደርሶ ህለው ማሚ። ምስሎም ገይስ። መለክ ትኩሉ እትግላም ሀለ ሐሬመ። ጋይሳም ታለይ አነ ሙሰ አነ። አደ ምን ለወኬን ሂገ ምን ተባድሒ እት ክሊነ ተሐይስ መስለኒ። ሙሰ ሑይ፣ ሐሰብከ ወዐይብከ ቤለከ። ለርሄት ምራደ እግል ተአትመምለ። መርሐባ። ምራድ ምንበህ፣ ምን ከረ እሊ እንቲ ትብላሁ ሌክን እንደ አዝመት፣ አዳም ለወድያ ወአዳም ለልሐዝያ ዲበ ትሸነህቼ ወአነ ወድያ እግለ በስ። ፋንጎሕ ፈጅር እምበል ምራደ ለትገብእ እግል ትንፈዐ ኢኮ ወእግል ልንፈዐኩም ኢኮን። አከይ መካይድ እንደ ካየደት አርወሐተ ተበቀ ወእኩም ታትዕስብ ልሌኮ አነ። ደሐን ደሐን ቱ። እንደ ትብለ ዐለት ኖሰ እግል ትብጠር። በስ እንትን እማተ እግል ምን ገብእ እግል ህዳየት ዳልያ ሳምዒኒ ለኪ፣ አነ ወለት ሃይበ ሌኮ። ወደሐንክን ወሰላመትክን ረአሼ ተዱረቼ። አዑዝ ብለ ምንክን እንስል። መርሐባ ሕልቢ። ሰኑ ዐለት። ኮ አልጌ። ሀ፣ ዐመቶ ተሃጌኪዩ? ዮም ሒን ተዓይራ ህሌክን ሕልብያ፣ ቀደም ፋዱስ ዕርክን። እምትሓን ዐለና። ሀ፣ አባኪ? ይአባ፣ አቢ ሀለ ሕልብየ። ክም ቤሌኪ? ደሐን ተ ዴግ እንቲ። ዐመቶ ደሐን ኢትበሊኒ፣ ወላ ሐቲ ደሐን አለቡኒ። አነ ምን ዮም ሐንቲ እናስ ሐቆም አቴኮ፣ ምስተቅበሌ ወሐያቼ ክልኤ ዲብ ጥልመት ልከረክ መሀለ ልፈመኩም ሀላ? አባይ ክቡደ ሐያቱ ለጻልመት ሕልብየ፣ አቡኩ ክል ረአሱ ኢወድያ። ህቱ እግል ሊደያቱ፣ ወአነ ህተ ገብአት ምን ገብእ፣ ደሐን። እንተ ዴደ ዓርፍ ሕልብየ። አርፍ እታ ህሌት ከዲጀ። አርፍ ይህላቱ ስቀ። ምስል አብ ጅምዕ ረበ ልትሐቅስቦ አብ ጅምዕ። ሰላም ዐለይኩም። ዐለይኩም ሰላም። አብ ጅምዕ። መርሐባ፣ ቀደም በሎ። ኬር አርሕቦ። መርሐባ። ኬር አርሕቦኩም ኢንሻአላህ። መርሐባ ይባ። ከፎ ህሌኩም? ከፎ ህሌኩም? ኩሉ አስተርሖ። ከፎ ህሌኩም? ከፎ ህሌኩም? ደሐን ህሌኩም? አልሐምዱሊላህ። ሰላም ህሌኩም? ሐቅፈት ማያ። አልሐምዱሊላህ። ባስ በኪት ማ። ከፎ ህሌኩም? አላህ፣ አላህ፣ አላህ። ያ ረብ፣ እንተ ተቅረብ። ላ ምን አወል ምን አበል አብ ጅምዕ። ላ ምን አወል ምን አበል። አደም ሐይሰኩም። ዐሲር፣ ቡን፣ ሐሊብ፣ ምን አስብስልኩም? ወላሂ፣ ምን ሐሊብ ወቡን ቃን ቃን። አደ በስ አመተመ ዋሕድ አነ ወደ እንደ በስ። መርሐባ። እስኩ አነ በስ። በስ። ስሌማን። ጣዕሚ ሸባናት ማለት። መርሐባ። ሽፈገትና። ሐሉ፣ አነ ጊስ ምስልከ? ላ፣ ላ፣ በስ ተተለቀ ሐኒ። ላ? አነ ባባ። መርሐባ። አብ ጅምዕ፣ ብስምላ በሎ። ላ ኢላሀ ኢለላህ፣ ብትዓብኩም እንተ ጀማዐት አልኼር። ደሐን፣ ደሐን፣ ደሐን። አደለ ባድሐ? ላ፣ ላ፣ ደሐን ቱ። አይ፣ ማ ይባድሐ እንክኖ። ብስምላህ። ብስምላህ። ሀይ በቃ ደሐን ለበኩም። መርሐባ። ኢንሻአላህ ንጋንሐኩም። መርሐባ፣ መርሐባ። መርሐባ። ኢንሻአላህ። አርሄት መንባይቼ፣ አያ ትገይሲ? አያ እግል ኢትጊስ ምዘእኪቱ? ምን ሰለመት ወኬን አያ እግል ኢትጊስ ፈርሀኪ? እሊ እናስ ለሐሩቀትለ ናይ ሐሰን እግል ለአፍግር እግል ሊደያቱ ሌጠ። እት ልርአው ልሰምዕ ወለቱ እግል ስሌማን ኢለህይባ እብለክሊ። አይ፣ አነ ወለቱ ሑከ አምረቲ ህሌከ ከዲጀ ጋብሕት። አድመ። ሕነ ለሄት ሕጢት ተ እንዴ ቤለውነ ጀፈር ጀፈር እንከይድ ምነ ዐልነ። እሊ ስሌማን ህዬ ምን ሐዘ ወጀ ቤሌነ ሕውድ አለቡ። ሰኒ ህሌከ። ለውላድ ሐን ምልክ ዋልዳዩ ገይሱ ቱ ዘበን ሕሩያም ይህሌነ። ዋልዳዩ አትሀዴኮ ልብል። ለውላድ ለእተሬቱ ወደ ሀላ። አዜመ ህዬ ለጎማት ዲበ ወዲብ እመ ህሌት። ሐል ወዐመት ወሑአብ ኩሉ ትረአሰንቱ። አብ ጅሜዕ፣ እንተ ሰኒ በለነ እንዲ ኢኮኒ፣ ለጎማት በስ ዲብ እዴከ ህሌ። ወእንከ ዐበ ምን ሀለ እምበር ረብ ልዓለሚን። አነ ምራጂ ሀብኮ። ወህይብ እንዲ ህሌኮ ላኪን፣ እርሄት አርወሐቼ ወክላንቼ። ሐቂቀት አላህ። ስሌማን ክልነ ነአምሩ። እኪት ቡ ሰኔት። ግለ አስንያ ወሰኒ ግለ ጽባጣ ወጅብ። ለሰረረተ እርሄት ወለቼ። ፍዕለን፣ ዮም ስሌማን ክም በዲሩ ይሀላ። አማንኩም ቱ በዜሕ ተአምሮ ዲቡ። ሕናመ ህይ ቀውየቱ አለብነ። ምናተ አደቡ ኩሉ ሐድገዩ። ረቢ እንሻላ እግለ ለአሰንዩ ወሰኔቶም ሕበር እንዴ። ለዘበን አምሩ ሌከ። ዘበን ህዳይ ወአታከዮት ሕጻይ ወገለ ምሌታት ይሀላ። አደ ዘብ ህዳይ ቆኩም ምን ገብእ። እታ ሐጭራ ወቅት እብ ሸፋግ ህዳይኩም ውደው ምኒነ በስ። በስ፣ በስ፣ አብ ጅምዕ፣ እለ ጎማት ሰኔት ተ። ህቱን ሆሱ ስሌማን ምኒነ ሸፍግ አለ። ማሻአላህ ወተባረከላህ፣ ቀድ ወድአት ምን ገብእ። ዱካን ምሉእ አለ ማሚ። አማ መስአለት ናይ ዕጨይ ወማይ ወንዋይ ገአት ምን ገብእ ህዬ፣ አልሐምዱሊላህ ረብል ዓለሚን ዲብ ሽፍር ሀለ። ሰኔት። በስ። ሰኔት ሌ። አልሐምዱሊላህ፣ ጎማት በስ ረቢ አስናያ ሰኔት። አህለን ወሰህለን፣ ሓሎ። መርሐባ፣ መርሐባ፣ ሐየት ወድ ሐዩ። ፈብሶት ምን ከሉ አብሽር፣ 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 አብሽር። ክመ ከብጃ አብራትካ፣ አብሽር። አበርዳካ ወላ ቃረካ ለሀበካ፣ እንሻአላህ። እንሻአላህ። አሚን። በስ እንተ ሽድ ሔለክ። እለ ወለት ህተ ወእመ ወዐመተ ሰይፈን እንደ ሐርጠያ ቃንጣት ህለያ። እግል አብ ጅምዕ ቆል እግል ኢለአበድላሁ፣ በሰደይትነ ግጥት ሐድዮት። አብሽር ሐ። እለ እንተ ለትብላ፣ ክለ እግለ ምስተዒድ አና። አብሽርከ፣ አብሽርከ። እንተ እግል እርሄት እብ ገበይ መስንየታ እንዴ ወዴካ እብ ገበይ ሰለመት። ልባስ፣ ዕጥር ወልበ ለፈቱዩ ሓጃት እንዴ ሀብካሃ ቅረባ። አይዋ፣ በገ እለ ምን ገብእ ሓለ። እለን አነ ዱሉይ እግለን ሀሌኮ። ተማም። ዱሉይ እግለን ሀሌኮ። በስ። እቼ ደመነ። እለ ገብአት ምንጌ፣ ለዐባይ ህዬ በስ ዴ ሓልከ ሌጠ ቶም። ዐቢ። ረቢ እመን ወሓልከ እመን በስ። ዐቢ ለሓል። እምበልከ ምን ብዬ ሓሉ። አብሽርከ ዐበይ በስ። ናይካቱ። በስ። ናይካቱ። ከላስ። አብሽር በስ። አሬ፣ ሰኒ ወለት። መርሐባ። ከፎ ዐልኪ? አልሐምዱሊላህ። ማይ ትወርድ ሌኪ? አቤ። አሬት ወለቲ። አነ እብ ኩሉ ወቀይኪ ወሸቁልኪ። ሐተ በስ ለአቤላ። ይባ፣ እንቱም ዋልዴኒ እንቱም፣ ወምንኩም ለልዐበ አለቤኒ። ላኪን ድራሰት እግል አተላሌ ሐድ ሀሌኮ። እላ ቤረ፣ ኩሉ ርእሲ ትረኪበ። ሳምዓም ክልኤነ ጊሲ። ኢቱ መሰስ ክለ ሕክምና ይቅበላኒ? እግል አቅብል ነርሓልዮ ህሌነ። እለ በትሐላይ ለቀብል ኢኮኒኒ። እሊ ገጽ ሐቆ ኢከልአናሁ ኢለቀብልኒ። ና ለምሽክለት ለቡ ምን ድፋዕ ማገድ መምበል ሳክብ ማለ። እሊ ምን አዘክርነ ዲብ እንቱ ሐቆ ይአቅበላ፣ ፈጅር ሐርብ ክም ቀንጸ ኢለቀብለናኒ። ደሐን ደሐን ለአቀብል እንሻአላህ። ያ አኸ ምሰ ምሰ ስክላ ደፋሕ እንክልሽ እት ልብል ሐተ ምሴት መሻክል ለምጽናቱ እሊ። ያላ ደሐን እንሻአላህ። አቀብል ሐተ ያላ። ያላ መዓ ሰላም። መርሐባ። አርሄት ወለቼ፣ ኢትብከይ ወኢትጃምሕ ልዲ። ቀደም እለ ለሳምዓም ህሌነ አለቡ። ምን እለ ወኬን ዐመቶ። ጠዋሉ ሐሩቀቱ እግል ለብርድ ምንክን ክምሰል ቀንጣ እስክ ድካን ስሌማን ጌሰ። ድካን ስሌማን ሰልፉ ሚ ተ ሐሪመ? ሚ ትበህለው ወሚ ሰምዐኪ? ወምን ደደሌኪ ክእነ አርወሐትኪ ትበህድሊ ህሌኪ? አነ ዋልደየ ቀዌኮ ዐመቶ። ኩሉ ምስተቅበሌ ዳሙ ገብአ ወጠልመተ። ረቢ እግልኪ ለቤለዩ እሉ ካርክ ሀለ ሕልብዬ። እለ ገይስ ምንከ አለቡ። ኩሉ መክቱብ ቱ። ሕነ ይእንወድዩ ወአቡኪ። አዜ ንደረር ሕልብዬ፣ ኬን በሊ፣ አባይኪ ልብኪ። ስፍሪት ህሌኮ፣ ወንየት ነብረ አለብዬ። ወእግልሚ በልዕ ኖሱ። ሚ ዶል እንደ በልዐኪ ነብረ ተአቢ። ጽብሕትመ ኢንቲ፣ ሕልብዬ ወድራርዬ ቤለኪ። ብለይ፣ ብላ ድራርዬ፣ ንደረር ሕልብዬ። አባይኪ ነብረ ለዩ። ብስምላ። እስከብት አነ። አርሄት። ፊት በልዒ። ልስከብት በስ ሸፈተኒ። ጸብሒኒ በግ ሐሊባት እግል ሓፍን እክ ሕልብ። ሐሊባት ይሐደ በስ ሸፈተኒ። لا إله إلا الله محمد رسول الله። አሀ። ያ ረቢ፣ ምዕል በኪተት አልከና። ምዕል በኪተት መየነ። ለወለት አየ ጌሰት? ለት ቤት ዐመተ ጌሰት። ምን ቤተ ቤት ዐመተ ሐሬት? ቤት ዐመታመ ቤተ ሚ ኢኮን። ደሐን ተሐይስ ያ ወትቤ። አነ ምን ቢለን እጉድ ቅድም። ተድሐንኩም ተፈጽምኩም። ለስጋደተ ለቅዊት ለፈግረያ ወሰበር ጭዊት ዲብ እንተ ለትዐደያ። ክርበት እበ መሽዊቱ ለሐልፈያ ወኪት ወለ መራረ ለትሐለያ። ህቱቱ እግል ዐውተ ልታለያ። ህቱቱ፣ ህቱቱ እግል ዐውተ ልታለያ። ክላተ ስቅራቱ እሊ ገቢል ሰርጎሌት ወራቱ ዮም ወበዲር። ጽልመት እግል ትሕለፎ ግምጪት ገበይ፣ ምን ስለልከ ኢትሽከፍ ወምን መርበይ፣ ምን ስለልከ ኢትሽከፍ ወምን መርበይ፣ ምን ስለልከ፣ ምን ስለልከ ኢትሽከፍ ወምን መርበይ። ክላተ ዝክረት።